ยีซ่าไม่ท่าซะตลอดจาว้าพี่2006ก็เนาะอะไรမျိုးยีซ่าไม่ท่าไปเนี่ยเอ่อเลิกไปเลิกลาบ่ครับโอ้แต่อยู่เนี่ยส่วนเนาะอูบลูก็ไม่เอ่อไอ้หนาวปิ้วเต้นเนี่ยเฉิงแท้ตาลงนี่ดิส่วนแม้ก็พอเนาะโอ้ตะก็ก็มาอูบลูก็ไม่ซ่าล่ะซะเลยโอ้เฉยอยู่อ๋อมั้ยเลี้ยลาอ๋อมั้ยเซ้นซ่าอ๋อมั้ยพอเนาะอะไรๆมันซ้ําเผ็ดไปบ่ อ้าวหมอเลยอันนี้ก็เลยเยอะเสียไม่ใช่ป่าวโหบลูก็ไม่ได้ตึกเดียวโหทุกๆซะๆก็แล้วหมอดิอีโกก็คลีแล้วหมดอ่ะจีตัดอย่างมาซะอีอะไรอ่ะยังเนาะเลยไม่ทุษันเนาะป่ะอะไรเรลเลชั่นชิพอ่าสิลูกเต็มๆเต็มๆไล่ตาป่ะเนาะครับครับอ่าอีน้องก็ได้ตึกโหลบ่ออฟฟิเชียลอ่ะมาพับลิกบ่เนาะอะไรไม่มาอ่ะตึกโหลไม่คือเนาะโอเคอ่ะมาอ่ายีซ่าไม่ท่าซะตลอดจาว้าพี่ 2006ခုနှစ်เนาะဟုတ်တယ်အမအာယီစာမထဆိုတော့တော်ကြာသွားပြီနှစ်ထောက်ခြောက်လောက်ကနောက်ဆုံးဖြစ်မနေတည်းဒါလည်းမှအဲ့လိုမထဘောเนาะအဲ့လိုမျိုးယီစာမထပဲနဲ့အဲ့လောက်ပြီလောက်လာဟုတ်အခုကြတော့ဘယ်လိုတွေ့ရောခုကြတော့လေဒီလိုပါပဲညီမအိမ်လုံးเนี่ยအဲ့လိုတိတ်ခဲ့ခင်ရဲ့ဆိုတော့ဟုတ်ဟုတ်ပါဒါကွာဘယ်လိုတွေ့ရောเนาะအစိုးရတကယ်ရင်းဆိုတော့ဒါအိမ်အောင်ကြီးရဲ့ဒီအဲ့လိုမ
ดีอ่ะรอเลยกูก็ตั้งอยู่ในส่วนนั้นอ่ะกูเลยคอมเลยไอ้น้าพี่เต้นเนี่ยเฉยๆตามโดนเลยวิสัยไม่พอเนาะกูจะการอะคุ้มมาคุ้มคอมเลยซาอะไรเออเชยอยู่เอาไม่เลี้ยงเอาไม่เส้นเอาไม่พอเนาะแล้วแล้วที่สังเกตุว่าฮะ แต่กูไอ้น้องพี่ผิดอะไรเหรอเจ้าหนี้อะแต่บ้านต้องอยู่อย่าช่วยเจ้าเลยแต่พี่ก็ไม่รู้เรื่องนี้จริงหรือเปล่าช่วยเจ้าแล้วมีชีวิตหรือเปล่าเนาะแต่มาเจอพ่อเจ้าแบบนี้แกฮัมมาเออยังน้องนี่อะไรรู้หรือเปล่าไหมไอ้น้องพี่บอกตีมาจุยอะไรเปล่าเนาะฮัมมาอะไรรู้ย้อนไอ้เช่าหนังแค่ไม่มาใจฮัมมาก็เดี๋ยวเทเวอะไรรู้ตัวอะไรรู้ก็สิ่งนี้กูทำตัวอะไรรู้ลุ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 ล
ก็ไม่ได้ป่าวเนาะโกสิกเนี่ยกูก็อ่ะหลุดป่าเลยนะพี่แล้วก็ไม่กูชิดได้เลยไม่ตุ้ยดีเลยว่ะฮะไม่ตุ้ยเกเลยว่ะ เออเนี่ยเราเปล่าเลยไม่อยากดีบ่เนาะโหบลูคอมเมดี้อ่ะอินเทอร์วิวมาสรแล้วเนาะเปียวพี่ว่าอย่างเลยอาจารย์จ้างเนี่ยชื่อเดียวเนาะเออเปียวได้เตว่าถ้าเชยอยู่ตรงเลล่าตรงมาครับก็คือว่าคุณน่ะก็ดูเนาะถ้าท้องจ้องแล้วเนี่ยถ้ามาบริษัทที่ปฐพิดาจ้ะเนาะบ้าจังเลยชื่อป่าอะไรไม่รู้เซ็งน่ะเนี่ยไอ้วันน่ะชื่อเออเซ็งน่ะเนี่ยเราไม่เข้าป่าวอะไรบ่เนาะจ้าให้มาแล้วกูดีโหลโปรโพสเลล่าลุยไปแล้วชื่อจ้ะบ
မျိုးနဲ့အဲမထားပြတာပေါ့နော်ဟုတ်တခြားအဲ့လိုစိတ်နာစရာတွေဘာကြီးဟိုဘဝမှာအသေးကွဲခဲ့ဘူးတာတခါမှမရှိခဲ့ဘူးပါနည်းနည်းဟိုစဉ်လေးလာတယ်စဉ်းစားတယ်အချိန်မီဆိုတော့ကောင်းတယ်လို့တော့ထင်တာပဲပေါ့နော်โอ้มันโอ้ลูกค้าเลยได้มั้ยแหละป่ะเนาะตะชู่อีจ้าတော့แหละဒီလိုပဲတိတ်အများကြီးမစဉ်းစားမကြပဲねအဲအင်တာဗျူးကလည်းရှိတယ်တချို့အဲ့ဒါလည်းအဆင်ပြေနေတဲ့လူလည်းရှိတာပဲဟိုတရသေးပုံမှန်ကြီးတော့လည်းမဟုတ်ဘူးအဲ့မဲ့အမအကြတော့ဘယ်လိုလဲဆိုတော့အမဟိုကိစ္စတစ်ခုခုဆိုအရန်စဉ်းစားတတ်တာများတယ်အဲတခုခုလှုပ်ဖို့ဆိုရင်အရန်စဉ်းစားနေတယ်အဲ့လိုကြာနေရဲ့နှောက်နေတတ်တဲ့လူပေါ့เนาะအဲ့လိုကြာတတ်တဲ့လူပေါ့เนาะအဲ့လိုဆိုတော့အဲ့လိုအမကတော့အဲ့လိုစဉ်းစားပြတဲ့ဟာတကယ်ဒီလိုမျိုးပါလေဒါတရားတွေ့ရောချူပါဒီလူညာတိုင်းဝင်နေတာဆိုတော့ဆိုတော့ဆက်ဖို့ဖြစ်စေရယ်ဘယ်လိုကြည့်ရအဲ့အဲ့မဟုတ်အဲ့လိုရတော့မဟုတ်ဘူးအမကတော့ဘာကြောင့်ရညာကြောင့်ရလို့အဲ့လိုမတွေ့ဖို့ပေါ့နော်မတွေ့ဘူးအဲအချက်မှလည်းအဲ့လိုမရှိဘူးထင်ပါတယ်အမချစ်လို့ချစ်တာပါဟုတ်ဟုတ်ကဲ့ပါဒါဟိုပြောမှလည်းမဟုတ်တော့ဟိုအခုနောက်ပိုင်းကျတော့လေဒါဟုတ်Facebook မှာအစားတော့ဒီအိမ်အောင်ရေးသက်သားလေးအဲ့လိုမျိုးလေးဒါပေါ်လာတယ်ပေါ့ဒီလိုတချို့ဒါအဲ့လိုပေါ့နော်ဖန်တို့ကနေလည်းရှိတာဆိုတော့နော်
ကျုပ်ကအဲ့ကရကြည့်ပြီးတော့ဒါအချင်းကြီးရဲ့စိတ်ကုန်ရောင်းပါလားရှင်ဆိုအမအဲ့လိုမျိုးကြည့်နေတာအဲဟုတ်ကြည့်တယ်အဲ့နောက်စကားကြည့်ရဲ့ကြိုက်လေကြိုက်တယ်ကြည့်ပြတယ်အဲစိတ်ကုန်ရတော့လည်းမဟုတ်ဘူးပေါ့နော်တယောက်နဲ့တယောက်ကလည်းတော့ဟိုအဖြစ်ပြက်ချင်းပုံစံချင်းလည်းတူချင်မှတော့တူမှာပေါ့နော်သူဖြစ်တိုင်းလည်းအဲ့လိုကိုဖြစ်စင်မှဖြစ်မှာပေါ့ဒါပေမဲ့သဘောပြပြအဲအဲ့လိုစိတ်ပြက်သွားစိတ်ကုန်ကတော့မရှိဘူးဒါပေမဲ့ကိုသတိထားမဲ့အဲဟိုဟာလေးတော့တွေ့တာပေါ့နော်ဟိုဘယ်လိုဖတ်မလဲဟိုတင်ငန်းစာယူတာမျိုးလေးပေါ့ဩဒီလိုဆိုဒီလိုလေးပေါ့နော်ဒါဆိုဒီလိုလေးပြောလိုက်ရင်ပိုကောင်းရမယ်ဒီလိုလေးလုပ်လိုက်ရင်တော့ပိုအဆင်ပြေနိုင်တယ်ပေါ့အဲ့လိုမျိုးလေးတော့နည်းနည်းတွေးမိသွားတာပေါ့ဟုတ်ပုံနောက်နဲ့နှလုံးသားနဲ့ဆိုရင်ပေါ့နော်ဟိုတော့ငါတကယ်ချင်းနေဆိုလည်းမြေးပြောတယ်ဟာအမနှလုံးသားခံစားချက်နဲ့ဦးစားပေးတတ်တဲ့လူပေါ့အမရဲ့စိတ်ခံစားချက်ကိုဦးစားပေးတတ်တဲ့လူဖြစ်တဲ့အတွက်ကြောင့်ဟိုနှလုံးသားနဲ့ရေးချယ်တာ